ሰላመትና ትከበቶ ትረይም ወቅሩብ እንደጋኩም በርናምጅና ታባል ህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አኽባር ቀድም እግልኩም ወአሳልፌ ለዐባይ ርእሱም። ቃኑን አርድ እግል ልትሐሸም ለትከስሶም ጀሀት እግል ልትሐሰሮ ሊካት ቀደመት። መሕበር ቴበት ሐ ሐሊብ ሙዴርየት ግንዳዕ ዮም 15 አብሪል ወዕላሁ ሰርገለ። ዕላቀት ሸዐብ ወፖሊስ እግል ቲዚድ ቃእድ ፖሊስ ሙዴርየት ፎርቶ ሳዋ አትላካ። አምሪካ ወአዝናባ እግል ዩክሬን ለሰለመያሁ አስላሕ ክምሰል ደመረቱ ሩስያ አሸረት። እት አፍጋኒስታን እት መድረሰት እባ ጀረ ህጁም ዝያድ 20 ደረሳይ ትቀተለው። እስራኤል ምን ቀዛ ለትለከፈ ሰዋሪክ ሀደፉ እንዴ ኢበጽሕ ክምሰል አፍሸለቱ አትአመረት። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። ኪደት ቃኑን አርድ እግል ልትከራዕ ለትከስሶም ጀሀት እግል ልትሐሰሮ ሊካት ቀደመት። እለ ለከስስ ተቅሪር ብና፣ ተፋሲሉ ሄኒ ምን ሓምድ አቡበከር። ኪደት ቃኑን አርድ እግል ልትከራዕ እት ፈዓልየት ለፈግረ አዋጃት ወቀዋኒን ኩሎም አጅህዘት እግል ልሻርኮ ቱ። እት ዮም 18 አፕሪል እት መዲነት ባጽዕ እተ እጅትማዕ እቱ ሸርሐ። እሊ ሙዲሪን መስኡሊን አቅሳም ወአፈራዐት ክምሰሌሁመ ናይ ሽቁል ሰብ ሽርከት ለሻረከው እቱ እጅትማዕ፣ ስዱ እት ለሐልፍ መጽእ ለሀላ ኪደት አዋጃት ወቀዋኒን አራዲ ቃኑንያይ አግቡይ እንደ ተበዕከ አርትዖት እግል ልግበእ እሉ ለቀድር አርደት እግል አጥፍሖት ወእተ ወራት ለከድሙ አጅህዘት እግል ሐሶሰዮት ለአመመ ዐለ። እት ውዛረት አርድ፣ ማይ ወድዋር መስኡል ፈርዕ አርድ አሰይድ ጸጋይ ተአምራት እት ሀበዩ ሸርሕ፣ አርድ ናይ ሕኩመት ክምቱ እት አዋጅ ዕልብ 58.1994 ክምሰሌሁመ፣ ብዕድ አዋጃት ወቀዋኒን እብ ዋድሕ ክቱብ እት እንቱ፣ እት ለትፈናተ ድዋራት እግል ሰከን ወሐርስ እንደ ትበህለ፣ እምበል ቃኑን አርድ እት ልትጸበጥ ክም ልትርኤ ሸርሕ፣ እብ ሰበት መራቀበት ሐዋኒት ናይ ለትከስሶም አጅህዘት ህዬ ለጋሪት ስደት ተሐልፍ መጽእ ክምሰል ህሌት ሐበረ። ኪደት ቃኑን አርድ እግል ትትከራዕ እት ለትፈናተ አውካድ ምስዳር ክምሰል ትትነሰእ ለሐበረ አሰይድ ጸጋይ፣ እብ ሻፍግ ምስዳር ኢንስአት እግላ ወራት ክም ለሐብልኩ ሸርሕ፣ ለፈግር አዋጃት ወቀዋኒን እብ ከማሉ ፈዓል እግል ልግበእ ጅህድ ሕበር ናይ ኩሎም አጅህዘት ክምሰል ጠልብ ወደሐ። ሓክመት እቅሊም ቅብለት በሐር ቀያሕ አሰይደ አስመረት አብረሀ እብ ተረተ፣ እት ብዙሕ ድዋራት ናይለ እቅሊም እብ እደኖስከ ለልትጸበጥ ናይ ሰከን ወሐርስ አራዲ፣ ፍገሪት ናይለ እት ወክዱ ቃኑንያይ ምስዳራት ኢንስአት ክምቱ እት ወዴሕ፣ እት አፍዐበት፣ ግንዳዕ፣ ሽዕብ ወብዕድ ድዋራት ወራታት መራቀበት እንቡት ሰበት ሀላ፣ ለካድም እግል ልሰርገል ዶር ወመሻረከት ሙዲሪን እግል ሊዚድ ፋኔት። መሻርከት ደንጎባ ፈዓልየት አዋጃት ወቀዋኒን አርድ ለከስስ እብ ዓመት፣ እት ኪደት ቃኑን አርድ ለልትርኤ ነዋቅስ ሕሉል እግል ልትባሰር እሉ ህዬ ፍንቱይ እብ ፋዬሕ ህድግ ወደው ቱ። መሕበር ቴበት ሐ ሐሊብ ሙዴርየት ግንዳዕ እብ ሰበብ ኮሮና ሰለስ ሰነት እኩር ለጸንሐ ሳልሳይ ወዕላሁ እት ዮም 15 አፕሪል ክም ሰርገለ ስክርቴር ለመሕበር አሰይድ መድሃኔ ዮሃንስ አትአመረ። ለመሕበር እት ክል ሖልከ ሐድ 400,000 ልትር ሐሊብ እት መአሰሳት ወሸዐብ ክም ለአትመቃሬሕ ወቴበት ሐ ምን ሀይአት ንዋይ ወዘርእ እብ ዐውል ረኪስ ነብረ ንዋይ እግል ልርከቦ አርደት ክምሰል ጠፍሐት እግሎም ሐበረ። እት መሕበር እንደ ትከምከምካ ምን ከድም ሀደፍካ እግል ትብጻሕ ክምሰል ትቀድር ለሸርሐ ሙዲር ሙዴርየት ግንዳዕ አሰይድ ዑመር የሕያ፣ ዓፍየት ሐሆም ወፈርያቶም እግል ለአድምኖ እብ መሰባል እግል ልክደሞ እግለ አንፋር መሕበር ትላከ። መሻርከት ህዬ መሻክል መክዘን ሐሊብ፣ መክተብ ወመዕመል ክም ቦም እንደ አሸረው፣ ወእግል ክልኤ ሰነት ለትከድሞም መመቅረሓይት ልጅነት ሐረው። ለሰነት 2012 ለተአሰሰ መሕበር እት ደንጎሎ፣ ነፋሲት ወግንዳዕ ለነብሮ 238 ረአስ ሐ ሐሊብ ለመልኮ 38 አንፋር ቦም። ጀራይም፣ አክጣጥ ወብቆት ትራፊክ እግል ራቀቦት፣ ዕላቀት ሸዐብ ወፖሊስ እግል ቲዚድ፣ ቃይድ መርከዝ ፖሊስ ምዴርየት ፎርቶ ሳዋ ናይብ ተለንተ ገብረትንሳኤ ብርሃነ ትላካ። ህቱ እት ዮም 12 አብሪል ምስል መስኡሊን እዳራት ደዋዬሕ፣ ሰብ ገጽ፣ ሜርሐት ደያናት፣ አንፋር ፖሊስ፣ መዕያ ወሙደርሲን እታ ወደይ ህድግ፣ ፈዛዐት ቃኑን እግል ዐበዮት፣ ተእሲር ለቦም ጀህት ወአንፋር እግል ልትጻገሞ አትፋቀዳ። እት መናሰበት ዕላቀት ሸዐብ ወፖሊስ፣ ዶር መጅተማዕ፣ አደቀቦት ዕላቀት ሱላስየት፣ ተረት ሰብ ገጽ እት ረበዮት ሰዋልፍ ወብዕድ አርእስ ተውድሕ ተህየባቱ። ናይብ ተለንተ ገብረትንሳኤ ደንጎበ፣ አደቀቦት ዕላቀት ሸዐብ ወፖሊስ አሳስ ሰርገል ሰበት ተ፣ ሸዐብ ወእዳራት ለሙዴርየት መዓወነቶም እግል ለአተላሉ ትፋነ። ለመርከዝ ፖሊስ እት ዮም 5 ወ6 አብሪል ቀዋኒን መድረሰት፣ አክላቅያት፣ ሰዳይት ጉድዓም ለትብል መሓደረት እግል ደረሳ ክምሰል ሀባመ ወኪል ኤሪና ሐበረ። ሙዲር ሙዴርየት ፎርቶ ሳዋ አሰይድ አቡበከር መሕሙድ እብ እንክሩ፣ ፈህም ቃኑን እግል ልዕበ እዳረቱ እብ ሕስር ክምሰል ሸቄ አሸራ ወአንፋር ለፖሊስ ሄኔ ሐመዳ። እት ሙዴርየት ሰገነይቲ ለከድም መሕበር ቴበት እንህብ አበሐኒ መቅደረት ወእተይ ለመሕበር እግል ጠውሮት ከድም ክም ሀለ አተመረ። አሚን ዓም ናይለ መሕበር ቀሺ ሰለሙን ክፍለማርያም፣ ለሰነት 2017 ተአሰሳ መሕበሮም፣ ሒን ከረም ከበሳት ሰገነይቲ ወእት ሒን ዝላም አውል ሄኔ እት አቅሊም ቅብለት በሐር ቀያሕ እት ልትሐረኮ ፍገሪት ረክቦ ክም ህለው ወደሐ። ዝያድ 320 ዕሽል ንህብ ለመልኮ 28 አንፋር ለመሕበር፣ እብ መዓውነት ውዛረት ሐርስ ወእዳረት ድካን እግል ልክሰቶ ዱሉያም ክም ህለውመ ቀሺ ሰለሙን አፍሀመ። ውዛረት ሐርስ ተእሂል ንዙም ወደዓም ሄኔ፣ 50 ዘመናይ ቀፎ ምስል መሻቀይሁ እብ ዐውል ረኪስ ክምሰል አዝቤት እቶም፣ እት ዐቦቶምመ ዶር ክምሰል ወደ ሸርሐ። እት ምዴርየት ዐዲ ኳላ ስካን እዳረት ደዋይሕ ዐዲ ንፊ ሽርም እግል ልሽቀው ለፈግረት ስታት ሕኩመት እብ ኩለ መቅደረቶም ክምሰል ሻርኮ ተአከደው። መስኡል ለእዳረት ደዋይሕ አሰይድ ብርሃነ ዐንደ እተ ሀበየ ሐብሬ፣ ለስታት መጋድዕት ማይ ሲቶ አዳም ወንዋይ ሰበት ተአርሄ እግል ትትሻፈግ ትፋነው። መምቅርሓይ ሽቁል ለእዳረት ደዋይሕ አሰይድ ኪዳነ በርሀ እብ ተረቱ፣ ለመጋድዕት ክቡድ ክምቱ አሸረ ወለትከሰሰ ጀህት መትሐሳር እግል ተሀቡ ትፋና። እግል ዐዶታት ዳምባ እንዳስላሴ፣ ዐድ ደንፊ፣ ዐዲ ፍኝዕ፣ ዐድ ሐድሽ ዐዲ ወዐዲ ቀሺ ለትከምክም ወ780 ዓኢለት ለነብረ እተ እዳረት ደዋይሕ ዐድ ደንፊ ምን ዐዲ ኳላ እብ ጀህት ምውዳቅ ጸሓይ ትትረከብ። ሓይሳም መተቅብለትነ አዜ ህዬ አክባር ካርጅ። አምሪካ ወድወል ኤሮጳ እግል ጄሽ ዩክረይን ለሰለመያሁ ለትፈናተ አስላሕ ክምሰል ደመረቱ ሩስያ አተመረት። በዐል ልሳን ውዛረት ድፋዕ ሩስያ እተ ሀበየ ሸሬሕ፣ ጄሽ ዐዱ በቃዓት ዛይደት ለቡ ሚሳይላት እንደ ትነፈዐ፣ እት አህዳፍ ዴሽ ዩክረይን እበ ለአጅረዩ ለሀለ ህጁማት፣ እት መዲነት ሊቪቭ ክዙን ለዐለ አስለሐት ክምሰል አቅሀመዩ ወደሐ። በልል ጄሽ ሩስያ እት ማሪፖል ወብዕድ መዳይን እታ ልትረከብ አህዳፍ አስለሐት ክቡድ ወብዕድ ብንየት ተሕትየት ዐስከርየት ዴሽ ዩክረይን እብ ሰዋሪክ ወጥያራት ክምሰል ደመረዩ ለበዐል ልሳን አተመረ። ምናተ ሰብ መዝ መዲነት ሊቪቭ ለሩስያ መክዘን አስለሐት ክምሰል ደመረት ለአፍገረቱ ሸርሕ ምን አማን ለሬማቱ እት ልብሎ ነክረው። ዮም 19 አብሪል እት አፍጋኒስታን እት መድረሰት እበ ገብአ ህጁም እርሃብ ዝያድ 20 ደረሳይ ክምሰል ትቀተለው ዔማታት አክባር ሸርሐያ። እታ እት መዲነት ካቡል ለገአ ክልኦት ህጁም ሕኩራም ብዝሓም ሰበት ህለው፣ ዕልብ ቅቱላመ እግል ልብዛሕ ክምሰል ቀድር ሰብ መዝ ዓፍየት አፍጋኒስታን ወግምናዮም ሃይባም ህለው። አስክላ መስኡልየት ለነስአት ጀህት ምንመ ይሀሌት፣ ሐሽም ሙሰላሕ ዳዕሽ ላኪን ሕሙይቱ ሀላ። ደዓማ እት ካቡል እታ ትትረከብ መድረሰት ካልኣይት ደረጀት እባ ለገብአ ወዳዕሽ መስኡልየቱ ለነስአ ህጁም እርሃብ፣ ሰዓ ደረሳይ ክምሰል ሞተው ተቃሪር ለአፍህም። እስራኤል እት ዮም 18 አብሪል ምን መንጠቀት ቀዛ ለትለከፈ እተ ሰዋሪክ ሀደፉ እንዴ ኢበጽሕ ክምሰል አፍሸለቱ አተመረት። መስኡልየት ናይለ ለክፈ ሰዋሪክ ለረፍዐት ጀሀት ምንመ ይሀሌት፣ ስሉሓም ፍልስጢንይን በሊስ ናይለ እስራኤል እት ቀዛ ግንራሪብ ምውዳቅ ጸሓይ ወምፍጋር ጸሓይ አልቁድስ ለወዴቱ ዐመልያት ክም ገብእ መተቅብለት ለአድዋር ለአፍህሞ። እባ ምን ዮም 15 አብሪል እት መስጅድ አልአቅሳ ፍንገ ፍልስጢንይን ወመሴረት ወቅዋት አምን እስራኤል ለቀንጸ ነዓር ብዕድ ሐዲስ እግል ኢልሰብብ ሸቀላት ሀላ። ርኢስ ውዘራእ እስራኤል ናፍታሊ ቤኔት፣ ቅዋት አምን ዐዱ ህጁማት ፍልስጢንይን እግል ጋብሆት ለተአትሐዘ ምስዳር እግል ልንስኦ አዋምር ሕሉፍ ሀላ። እዳረት ፍልስጢን እብ እንክራ ለአዋምር ዝያድ ነዓር ወሞት ለሰብብ ቱ ዲብ ትብል ክምሰል ሰቀቱ ተአመረ። አርእስ ለአክባር እብ ድግማን። ቃኑን አረድ እግል ልትሐሸም ለትከስሶም ጀህት እግል ልትሐሰሮ ሊካት ቀደመት። መሕበር ቴበት ሐ ሐሊብ ሙዴርየት ግንዳዕ ዮም 15 አብሪል ወዕላሁ ሰርገላ። ዕላቀት ሸዐብ ወፖሊስ እግል ቲዚድ ቃይድ ፖሊስ ሙዴርየት ፎርቶ ሳዋ ትላካ። አምሪካ ወአዝናባ እግል ዩክሬን ለሰለመያሁ አስለሐት ክምሰል ደመረቱ ሩስያ አሸረት። እት አፍጋኒስታን እት መድረሰት እባ ጀረ ህጁም ዝያድ 20 ደረሳይ ክምሰል ትቀተለው ተአመረ። እስራኤል ምን ቀዛ ለትለከፈ እተ ሰዋሪክ ሀደፉ እንዴ ኢበጽሕ ክምሰል አፍሸለቱ አተመረት። ሓይሳም መተቅብለትና አክባር እብ ዓመት እትለ አትማም ህሌና ወምስላ ታርፍ ለህላ በራምጃትና ነሐድገኩም።